हेलो हाय नमस्कार केमती अच्छा समस्ते आशा करी आपण मैंने समस्ते भलरे थे मु भी बहुत भलरे अच्छी तो मोर गोटे नुआ वीडियो को आपको स्वागत करुच्ची। तो वीडियोटा केमती है फास्ट टू लास्ट पर्यटन निहाती देखिए। आम गाँव यहाँ अष्टपहरी वीडियो अष्टपहरी आमर 64 खंड भागवत पढ़ा हुए मु भी से पढ़ुची चलतु देखा सुंदर लौड़ी खेल एमती कि बहुत सारा मजा मस्ती भी ये अच्छी चलते एंजॉय करवा वीडियोटा भल लगी लाइक शेयर सब्सक्राइब करदेवे। हाय कर दे इटे मास्टराणी के आ मजरे मजरे कर दे बेले होई नहीं जाबा तो मम्मी के घर रानी दी टंगा दे आसी हम जाबा हम तो आसिला हो हेलो बही पड़ू दी बही कहीं पूरा स्टार्ट हम तो भाज कैमेरा किसी कह कहबार नहीं बही पड़े खाली तो हाँ ठीक है भाज बही पड़े किसी नहीं तो भोग ठाकुर पोता है ना सब देखी ना कदली पोती दिव कौन सुधा अच्छी पोती दिव कौन सुधा अच्छी भोग नष्ट हो सैला इजी आइटम मीना दी कौन कह बही पड़ी हाँ रेडी अच्छी तो
ଦୀପ କାଇଁ ବାଜିଛୁ କଣ ଜଲ୍ଦି ସରା ତୁ ବହି ପଡ଼ିବୁ ଟି କେତେବେଳେ ପଡ଼ିବୁ ପଡ଼ି ତ ଦୀପ ରେଡ଼ି ଅଛି ତ ଆରେ ବା ବଢ଼ିଆ ଇଏ କରୁଛୁ ଭଲ ସେ କରୁଛୁ ତ ବହି ପଢ଼ା ଷ୍ଟାର୍ଟ ହବ ତ ରେଡ଼ି ତ ପଢ଼ା ହବ ତ ତୁ ବହି ପଢ଼ିଲୁ କାହିଁକି ବହି ପଢ଼ିଲୁ କ'ଣ ମୁଁ ପଢିନି ତମେ କ'ଣ ବହି ପଢ଼ି ଆସୁଛନ୍ତି ବିଜୟ ଭାଇ ତାଙ୍କୁ ତାଙ୍କର ଆମର କିଛି ପ୍ରତିକ୍ରିୟା ନେବା ଯାହାଫଳରେ ସେମାନେ କେମିତି ଦେଖେ ଦିଶୁଛନ୍ତି ବା ତାଙ୍କର ଆଜି କ'ଣ ଆଜି ସବୁ ରହିବ ଅନୁଭୂତି ଆଜି ତାଙ୍କର ଆମେ କିଛି ପରୀକ୍ଷଣ କରିବା ତେଣୁ ପଚାରିବା ଭାଇ ଆପଣ ପ୍ରସ୍ତୁତ ଅଛନ୍ତି ଭାବୁଛୁ ଆମେ ମୁଁ ଟୋଟାଲ ଓକେ ଶୁଣନ୍ତୁ ମୁଁ ମୋର ଏ ରୋଲ୍ କରିବାକୁ ପସନ୍ଦ ତେଣୁ ମୋତେ ବଢ଼ିଆ ଲାଗିଲା ତେଣୁ ମୁଁ ଆଜିକାଲି କେବଳ ତମର ଯେଉଁ ଅନୁଷ୍ଠାନ ହେଉଛି ସେଥିପାଇଁ ମୁଁ ଟିକେ ରୋଲ୍ କରିବାକୁ ସେ ବ୍ୟକ୍ତି ଜଣକ ଆପଣଙ୍କ କାନ୍ଦ ହାତ ପକେଇ ମୋ ସାଙ୍ଗଟେ ଆଚ୍ଛା ଆଚ୍ଛା ତେଣୁ ଏ ପଛରେ ଯେଉଁ ଲୋକ ଇଏ ଭାଇଟି ସାନ ଭାଇଟି ଆଚ୍ଛା ସେମାନେ ଖୁସି କଲେ ଯେ ଭାଇଟା ଖିଆ ଆଚ୍ଛା ଠିକ୍ ଠିକ୍ ଅଛି ଆଜ୍ଞା ତାହେଲେ ଆମେ ପଦାକୁ ବାହାରିବା ମୋତେ ବି ଆପଣଙ୍କୁ ଦେଖିକି ବହୁତ ଇଏ ହେଲାଣି ବା ଇର୍ଷା ହେଇଗଲାଣି ଆପଣଙ୍କୁ ଦେଖିକି ଆମେ ପଦା ଗଲା ପରେ ଆପଣ ଏତେ ସୁନ୍ଦର ଦେଖାଉଛନ୍ତି ସତରେ ହଁ ଆପଣ ବହୁତ କ୍ୟୁଟ୍ ଦେଖାଉଛନ୍ତି ଆଏ ଆପଣଙ୍କୁ ବାହାରେ ଲୋକମାନେ କେତେ କମେଣ୍ଟ ଦେଉଛନ୍ତି ସେଇଟା ଦେଖିବା ଲୋକ ତେଣୁ ଖୁସି ଲାଗିଲା ଆପଣଙ୍କ ବାଇଟ୍ ନେଇକି ତ ଆମେ ବାହାରେ ଦେଖିବା जाओ नानी घर पर भाई सही नाचो का रिटर्न जो सही नाचो रिटर्न जो थोड़ा करके देखा सदा हंसती दिल जब जगाए रानिया डलती यार रानिया डलती थोड़ा करके देखा सदा हंसती दिल जब जगाए रानिया डलती यार रानिया डलती भक्त सागर रे छोड़ा हमारा सागर करे आदि मन बतिया
যমুনা কোলে কত কোলে যমুনা কোলে কত কোলে Go!